ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ፣ እግል ዮም 14 ጃንዋሪ ሰነት 2022 ዱሉይ ለሀለ አክባር እቀርብ እግልኩም። አክባር ለሰማዕኩም አድም ሳልሕ ሐሪሽ ክመ ልሙድ አርእስ አክባር። ዮም እት መራክዝ ፍሑስ ወክልኩል እበ ገአ ፍሑሳት ላቦራቶሪ ሰዓ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ግብለት ሕርያን እዳርይን ወመስኡሊን ደገጊት ገብአ። እት አቅሊም ምግብ መሕበር ጎማት ዲብ አክቤ ውርስ ዓዳት ሰርገላ። ዲብ አሜሪካ እተ ሐልፈየ 24 ሰዓት ሌጠ ዝያድ 1.1 ሚልዮን ሐዳይስ ቫይረስ ኮሮና ለረክበዮም መዋጥኒን ሰጀለው። ዲብ ዩክሬን ዲብ መካትብ ሕኩመት ህጁም ሳይበር ገብአ። እተይ ትጃረት ቻይና ዲብ ሰነት 2021 ዝያድ 6 ትሪልዮን ዶላር ክምሰል በጽሐ ተአከደ። ምን አርእስ አክባር ዲብ ተፋሲሉ። ዮም ዲብ መራክዝ ክልኩል ወፍሑስ አቃሊም ምግብ፣ ግብለት፣ ቅብለት በሐር ቀያሕ ወጋሽ ባርካ እበ ገአ ፍሑሳት ላቦራቶሪ ትስዐ መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም 67 ምን አቅሊም ምግብ በህለት ኦሮት ምን መርከዝ ክልኩል፣ 66 ህዬ ምን መራክዝ ፍሑስ ገብኦ ዲብ ህለው፣ መሳክቦም ህዬ አክርያ፣ ገጀረት፣ ቀሐውታ፣ ጎዳይፍ፣ ማይ ተመናይ፣ አርበዕተ አስመራ፣ ሰምበል፣ ቤት መካ፣ አበሻውል፣ ቅሾት፣ ጸሮና፣ ሰገነይቲ፣ ደቀምሐሬ፣ መንደፈራ፣ ሰንዐፌ፣ ዐዲ ቀዬሕ፣ ዐዲ ኳላ፣ ግንዳዕ፣ ነፋሲት ወአውጋሮ ዲብ ገብኦ፣ 16 ህዬ ምን አቅሊም ግብለት በህለት ሰለስ ምን መራክዝ ክልኩል መንደፈራ፣ ሐምስ ምን መርከዝ ፍሑስ ድባርዋ፣ አርበዕ ምን መርከዝ ፍሑስ መንደፈራ፣ ሰለስ ህዬ ምን መርከዝ ፍሑስ ማይ ምኔ፣ ኦሮት ምን መርከዝ ፍሑስ ዐዲ ቀዬሕ፣ ስስ ምን መርከዝ ክልኩል ባጽዕ አቅሊም ቅብለት በሐር ቀያሕ፣ ክምሰልሁመ ኦሮት ምን መርከዝ ፍሑስ አቁርደት አቅሊም ጋሽ ባርካ ቶም። እሊ ክእነ ዲብ እንቱ፣ ቫይረስ ኮሮና እንዴ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለጸንሐት 26 ምን አቅሊም ምግብ፣ ስስ ህዬ ምን አቅሊም ቅብለት በሐር ቀያሕ እብ ዓመት 32 መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐደድለ ኮሮና ቫይረስ ለረክበዮም መዋጥኒን አስክ እለ ዮም 8845 ባጽሕ ሀላ። 8196 ምኖም እንዴ ሐየው ለሳርሐው፣ 85 ለትወፈው፣ 564 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 14 ጃንወሪ ሰነት 2022። እት አቅሊም ግብለት ናይ ስልጠት ወቅቶም ላተመ እዳርይን ዳሕያት ወመስኡሊን ደገጊት እብ ሐዳይስ እግል ልትበደሎ ምን ዮም 12 ጃንወሪ አስክ ዮም 2 ፌብርዋሪ ሕርያን ገብአ ሀላ። ተፋሲል እሊ ከበር ምን መንሱር ዐስማን ልተላሌ እግልኩም። እት አቅሊም ግብለት ናይ ሰልጠት ወቅቶም ለተመት እዳርይን ደዋይሕ ወመስኡሊን ድጌ እግል በደሎት ምን ዮም 12 ጃንዋሪ አስክ ዮም 2 ፌብርዋሪ ሕርያን ገብእ ህላ። ለአስክ እላ ዲብ 12 ምዴርያት ሰኒ ልሰርገል ለሀላ ሽቅል ሕርያን ቀደም አንበቶቱ፣ እግል መደት ወርሕ ዲብ ኩለን ምዴርያት መምርሕ ወአንዝመት ለከስስ አትፋዘዖት ክም ገብአ፣ ሓክም አቅሊም ግብለት አሰይድ ሀብተአብ ተስፋጽዮን ሸርሐ። እብ አሳስ ለአንዝመት፣ ዕምር ናይለ ሐሩ ምን 18 ሰነት ወለዐል፣ ዕምር ናይለ ልትሐረው ህዬ ምን 25 ሰነት ወለዐል ክምቱ ለሐበረ አሰይድ ሀብተአብ፣ ዲብ ሰልጠት ለመጽኦ እግል ስሙድ ወተጠውር ደውለት እብ ቀናዐት ለሸቁ፣ ክምሰልሁመ ሸዐቦም እግል ልክደሞ ለልትሰበሎ እግል ልግብኦ ክም ወጅብ አትፋቀደ። መጥመጦርላ፣ እት 232 እዳራት ደዋይሕ ለገብእ ሕርያን እዳሪን ደዋይሕ ወመስኡሊን ድጌ፣ ዲብ ጅምዐት ደራይብ ንዋይ ወአራዲ ለሸቁ ሕርያን እግል ልግባእ ክምቱመ ሐበረ። አሰይድ ሀብተአብ እንዴ አትላ፣ ለሕርያን ዲባ ብርሙጅ እግሉ ለሀለ ወቅት እብ ዐውቴ እግል ልትመም፣ ምስል ኩሎም ጀሃት ሕኩመት ወጀብሀት እብ መትዓዋን ልትከደም ክም ሀለ እንዴ ሐበረ፣ ዲብላ ዲብ አካን ሽንኪት ለህለ እዳራት ደዋይሕ፣ ናይ ሸቅል መሓግዝ ሐል እግል ልግባእ ህዬ ምስዳራት ትሩድ ልትነሰእ ክም ህለ ሐበረ። ፈዓልየት ዐማር፣ ደሐን፣ መሕበራይ ወንዙም በራምጅ እግል ልትዓወት፣ ሙደራእ ደዋይሕ፣ ክፋል ሸዐብ ወሕኩመት እንደ ገብአው፣ ዶር ዐቢ እግል ልተልሀው ለአትፋቀደ አሰይድ ሀብተአብ፣ ባቅዕ ነፈር ዲብ ባቅዐት መስኡልየት እግል ልምጸእ፣ መዋጥኒን እብ ፈዛዐት እግል ልሻርኮ ተሐሰበ። ሓክም አቅሊም ግብለት አሰይድ ሀብተአብ ተስፋጽዮን እት ደንጎባ፣ ዲብላ ናይ ሕርያን ሽቅል ፈዓልየት አንዝመት መዳፍዐት ቫይረስ ኮሮና እብ ዋጅብ እግል ልትፈዐል ወመታብዐት ትርድት እግል ትግባእ ዲቡ ትፋና። ነሐምደኪ መንሱራ። እብ ፈርዕ ዓዳት ወርያደት አቅሊም ምግብ ለአትነዘመ ወክልኤ ምዕል ለነስአ መሕበር ጎማት ውርስ ዓዳት ዮም 14 ጃንዋሪ ዲብ አስመረ ተመ። እትሊ ዐቂብ ውርስ ዓዳት እብ መቅርሐ እዳረት ሐንቴ ለትብል ስቅራት ለአትነዘመ መሕበር ጎማት፣ እት ዓዳት አትሐዘዮቱ ወዓቅቢቱ፣ ረቂቅ ውርስ ዓዳት ወአግቡይ አክቤሁ፣ እትፋቅ መነዘመት ምህሮ ዕሉም ወዓዳት በህለት ዩኔስኮ ናይ ሰነት 2003 ወፈዓልየቱ ዲብ ኤረትርያ፣ ዶር ሕላይ ትልተል ትግራይት ዲብ መጅተማዕ፣ ውርስ ወሳይቅ ኤረትርያ፣ ለልተምተም ውርስ ዓዳት ወአክቤሁ፣ እድንያይ ክብት ውርስ አስመረ ክምሰሌሁመ አትሐዘዮት መአሰስያይ ዓዳት ለልብል ውራቅ ብሑስ እብ ሰብ መቅደረት ቀደመ። ረቂቅ ውርስ ዓዳት ኤረትርያ ወሕፍዘቱ ለትብል ወረቀት ሕፍዝ ለቀደመ ባሕስ ዓዳት መጅተማዕ አሰይድ ሰለሙን ጸሃዬ እግል ኤሪና እተ ለሀበየ ሐብሬ፣ አሀምየትለ ሕፍዝ ዲብ ሸሬሕ፣ ዲብ ዓዳት ወዓቅቢቱ ለገብእ ወቀይ እብ ሕፍዝ ለአተላ፣ እብ አግቡይ ንዙም ዲብ አጅያል ምስተቅበል ላልትዐዴ እግል ልግባእ መርሐለት ለትጠልቡ ዳይ ክምሰልቱ ወደሐ። መቀድማይ ላልተምተም ዓዳት ውርስ ወአግቡይ ሕፍዘቱ ለትብል ወረቀት ዲብ መፈውድየት ዓዳት ወርያደት መስኡል ፈሬዕ ብሑስ ውርስ ቀዳም ዶክቶር ጸጋይ መዲን እብ ጀሀቱ፣ አሀምየት ታሪክ ዓዳት ወአውረሶቱ ዲብ ሸሬሕ፣ ክም ደውለት ወመጅተማዕ ለብናቱ ሕርያን ዐቂቡ ወአክቤሁ፣ ክምሰሌሁመ አትሐላላፉ እብ ኩሉ ጀዋንብ አሀምየት ክምሰልቡ አፍሀመ። መሽተርከት እትለ ሀበው ረአይ፣ ለአትሀደገ ዲቡ አርእስ ምህም ወሐዲስ ክምሰልቱ እንደ ሸርሐው፣ ሕፍዘት ውርስ ዓዳት እብ ዓመት፣ እንቡት ለሀለ ወራታት እብ ፍዕል እግል ልትአከድ ህዬ፣ እብ ፍንቱይ፣ ክል ዶል ምስል ሐቴ እዴ እንደ ገብአነ፣ እብ ሕስር ውቁል እግል ንሽቄ እቱ ክምሰል ወጅብ ወደሐው። ዲብ እዳረት አቅሊም ምግብ መስኡል ፈርዕ ዓዳት ወርያደት አሰይድ እንድርያስ አስመሮም እተ ለአስመዐያ ከሊመት ካቲመ፣ ውርስ ዓዳት ላታይን እግል ዝያድ ብሑስ ለለአትባግስ ዲብ ሕፍዝ ለአተንከበ ውራቅ ክምሰል ቀደመ ዲብ ሸሬሕ፣ ለመሕበር ጎማት እት ለመጽእ አውካድ፣ መሻረከት ኩሉ መጅተማዕ እበ ብእቱ ወራታት እግል ልግባእ መስኡልየት ለለአረፌዕ ጋር ክምሰልቱ ወደሐ። ዲብ ዐድ ተክሌዛን እዳረት ደዋይሕ ክልኤ በህለት ደንበ ሰላም፣ እብ ዝያድ ኦሮት ሚልዮን ናቅፋ ልትሸቀ ለጸንሐ መሽሩዕ ማይ ሲቶ፣ ዲብ ዮም 11 ጃንዋሪ ትደሐረ። ለእብ መዓወነት ፈረዕ ርዝቅ ማይ ወእዳረት አቅሊም ዐንሰበ ክምሰልሁመ እብ ውቅል መሻረከት መጅተማዕ ለአትሸቀ መሽሩዕ ማይ፣ ብንየት መርከዝ ማይ ወመዲድ 1.2 ኪሎ ሜትር ለሪመ ዐነድር ለአከምክም ክምሰልቱ፣ መስኡል ሽቢህ መዲነት ዐድ ተክሌዛን አሰይድ ማሪቆስ ሀይለስላሴ ሐበረ። እሊ መሽሩዕ ምን ትሸቀ እግሎም፣ ማይ ነዲፍ ምን አፍያቶም እግል ልስተው ክምሰል ቀድረው፣ ህቱ ህዬ ምን ወሪድ ማይ ክምሰል አተባረዮም ለስካን ሸርሐው። ሙዲር ምዴርየት ዐድ ተክሌዛን አሰይድ እድሪስ መሐመድ ጉዕላይ እተ ለአስመዐ ከሊመት፣ ሽቁይ ለሀለ መሽሩዕ ማይ እግል ልትሐፈዝ ልግበእ ወእግል ልጠወር ሽቅል ሕበር ክምሰል ለአትሐዘ አፍሀመ። ምን ሽቢህ መዲነት ዐድ ተክሌዛን እንክር ግብለት 1 ኪሎ ሜትር ራይመት ለህሌት ደንበ ሰላም ሐድ 400 ስካን ነቡረ። ኤሪትሪን ስካን ኩዌት እትለ ወደዉ ሲምናር መትዐንዳቅ ዲብ ሓድር ተየልል በርናምጅ ወጠን እግል ልትዐወት እብ ዓመት መጋብሀት እብ ኩሉ ጀሃታ ህዬ እብ ፍንቱይ እግል ትትዐወት ዱሉያም ክምሰልቶም አከደው። መትምማይ ቀድያት ሰፋረት ኤረትርያ ዲብ ኩዌት አሰይድ ሑመድ የሕየ ሓሊ፣ ሓድረት ሓለት ወጠን ወናይ መንጠቀት ተጠውራት እበ ከስስ ተውዴሕ ፋዬሕ ሐቆለ ቀደመ፣ ሸዐብ ለአሳሱ ሸዐብ ለሒለቱ ወእግል ሸዐብ ለከድም በራምጅ መጋብሀት፣ ምስለ እግደ ሕሽሞታት ሸዐብ ኤሪትርያ ለገይስ ክምሰልቱ ዲብ ሸሬሕ፣ መዋጥኒን ለርእዉ ለህለው መትዳላይ ወወድዉ ለህለው ጸገም ሐመዳ። እተ መናሰበት አሰይዳ አስቴር በራኺ፣ ምስል ጼዋሐ 15,000 ዶላር እግል ወራታት መጋብሀት ወጠን ክምሰል ትበረዐት ተአመረ። እሊ ክእነ ዲብ እንቱ፣ ዲብ ሉዘር ወድዋራ ስዊዘርላንድ ለነብሮ መዋጥኒን ዲብ ዮም 9 ጃንዋሪ እተ ወደዉ እሊ ለመስል ሲምናር፣ እግል አደቀቦት በራምጃት መጋብሀት ለልውዕል 31,700 ዶላር ልትበርዖ ዲብ ህለው፣ ፈሬዕ መሕበር ወጠን አንሳት ናይለ ባካት ህዬ፣ 5,100 ዶላር እግል እሊ ለመስል በርናምጅ ክምሰል ትበረዐያ ተአመረ። ቀደም እላ፣ ስካን መዲነት አራው ወድዋራታ፣ በራምጅ መጋብሀት እግል አደቀቦት 52,000 ዶላር አሜሪከ ክምሰል ትበረዐው ለልትዘከር ቱ። ሓይሳም ወሓይሳት፣ ምን አክባር ዐድ ዲብ አክባር ካርጅ እግል ንትዐዴ ሐቆለ መትዐደይት። አክባር ካርጅ አሜሪካ። ዲብ አሜሪካ እተ ሐልፈየ 24 ሳዖታት ሌጠ ዝያድ 1.1 ሚልዮን ሐዳይስ ቫይረስ ኮሮና ለረክበዮም አንፋር ክምሰል ሰጀለው ተአመረ። ዲብ አሜሪካ ዲብ ቀበት ሐቴ አምዕል ዝያድ ኦሮት ሚልዮን ሐማይም ኮሮና እግል ልትረከቦ እለ ሳልስ ኢነት ክምሰልተ ለአከደ ተቃሪር፣ እሊ እብ መትደጋጋም ልትረአ ለሀላ አስሐባብ ወብዝሐ ሐማይም ብቆት ናይለ ገሽለት ለወዴሕ ክምሰልቱ አፍሀማ። እምበል እሊመ፣ ዲብ አሜሪካ እተ ሐልፈየ 24 ሳዖታት ዝያድ 2400 ነፈር እብ ኮሮና ቫይረስ ክምሰል ሞተው ተአመረ። እትሊ ወክድ ጎነ፣ እብለ ሐዲስ ዐደዮ፣ ዲብ አሜሪካ ዐደድ ሐማይም ኮሮና እብ ዓመት ዲብ ዝያድ 64 ሚልዮን፣ ዐደድ ሞት ህዬ ዲብ ዝያድ 870,000 ውቁል ክምሰል ሀለ ተአመረ። 95 ምእታይት ሰበብ ናይ እሊ ዲብ አሜሪካ ልትረአ ለሀላ አስሐባብ ገሽለት ኮሮና፣ ሐዳስ ስላለት ቫይረስ ኦሚክሮን ክምሰልቱ ሰብ መቅደረት ዓፍየት ለአክዶ ህለው። እት ኩለ እዲነ እብ ዓመት ዐደድ ቫይረስ ኮሮና ለረክበዮም አንፋር ዝያድ 321 ሚልዮን፣ ለሞተው እቡ ህዬ ዝያድ 5.5 ሚልዮን ባጽሕ ክምሰል ሀላ ተቃሪር ዓፍየት ለአክድ። ዮም 14 ጃንወሪ ዲብ ረአስ ብዞሕ መካትብ ሕኩመት ዩክሬን ህጁም ሳይበር ክምሰል ጀረ ወሳይል እዕላም ምነ ደውለት አከደያ። ሸበካት መካትብ ውዛረት ካርጅየት ወውዛረት ድፋዕ ዩክሬን ገሌ ምና እብ ሳይበር ለትሃጀመ አካናት ክምሰልቱ ለሐብሬ እብ ተውሳክ አከደት። አስክ እለ ለህጁም ወደው አንፋር ልግብኦ ወጀሃት እሙራም ክምሰል ኢህለው ለሸርሐው ሰብ ሰልጠት ዩክሬን፣ ለቀድየት እት ብሑስ ክምሰል ህሌትመ አፍሀመው። ህጁም ሳይበር እብ ደረጀት እዲነ ምነ እግደ ፈርሀት አምን ጋብእ ክምሰል ሀለ ልትአመር። ሰነት 2021 እብ ዓመት ለበዝሐ ህጁማት ሳይበር ለትረአ ዲበ ሰነት ክምሰል ዐለት ለተቃሪር እብ ተውሳክ ለአፍህም። እተይ ወራታት ትጃረት ካርጅ ቻይና ዲብ ሰነት 2021 ዝያድ 6 ትሪልዮን ዶላር ክምሰል በጽሐ፣ እሊ ህዬ ምነ ሐልፈ ሰኖታት ለዐበ ክምሰልቱ ተቃሪር አፍሀማ። እብ አሳስለ ተቃሪር፣ ቅያስ እስትውራድ እተይ ካርጅ ቻይና ሐድ 3 ትሪልዮን ዶላር፣ ቅያስ ተስዲር ህዬ ዝያድ 3.4 ትሪልዮን ዶላር ክምሰል በጽሐ ተአመረ። እሊ ወራታት ትጃረት ካርጅ ቻይና ምስለ ናይ ሰነት 2020 ልትመጣወር ዲብ ሀላ፣ እብ ዝያድ 21 ምእታይት ክምሰል ዜዳ ትሸርሐ። እቅትሳድ ቻይና እትላ ሰነት እላ ዐቦት ሰኔት እግል ለአምጽእ ክምሰል ቀድር፣ ቀደም እላ ለፈግረ ተቃሪር ሕቡር ክምሰል ዐላመ ለልትዘከር ቱ። ሓይሳም ወሓይሳት አክባር እግላ ሐልፌኩም፣ ገሌ ምን አርእሱ እግል እትገምግልኩም። ዮም ዲብ መራክዝ ፍሑስ ወክልኩል እበ ገአ ፍሑሳት ላቦራቶሪ ሰዓ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ግብለት ሕርያን እዳርይን ወመስኡሊን ደገጊት ገብአ። እት አቅሊም ምግብ መሕበር ጎማት ዲብ አክበ ውርስ ዓዳት ሰርገላ። ምን አክባር ካርጅ፣ ዲብ አሜሪካ እተ ሐልፈየ 24 ሳዐት 1.1 ሚልዮን ቫይረስ ኮሮና ለረክበዮም አንፋር ክምሰል ሰጀለው ተአመረ። ዮም ዲብ መካትብ ብዞሕ ናይ ዩክሬን ህጁም ሳይበር ክምሰል ገአ ተአመረ። እተይ ትጃረት ቻይና ሰነት 2021 ዝያድ 6 ትሪልዮን ዶላር ክምሰል በጽሐ ትሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተለ።